ເນາະ. ຂໍ້ທີໜຶ່ງ ປ້ອງກັນການຫົກລົ້ມ ແລະ ເສີມການຊົງຕົວ. ເມື່ອອາຍຸມາກຂຶ້ນ ການຮັບຮູ້ຕຳແໜ່ງຂອງຮ່າງກາຍ ແລະ ການຊົງຕົວມັກຈະແຍ່ລົງ. ການບໍລິຫານນ່ອງຊ່ວຍເພີ່ມຄວາມແຂງແຮງຂອງກ້າມເນື້ອ ທີ່ທຳໜ້າທີ່ຄວບຄຸມຂໍ້ເທົ້າ ຊຶ່ງເປັນສ່ວນແລກທີ່ຕ້ອງເກັງຕົວ ເພື່ອຮັກສາສົມດຸນເມື່ອມີການສະດຸດ ຫຼື ເສຍການຊົງຕົວ. ນ່ອງທີ່ແຂງແຮງຊ່ວຍໃຫ້ສາມາດກ້າວເດີນໄດ້ໝັ້ນຄົງຂຶ້ນ. ຄວາມສ່ຽງໃນການລື່ນລົ້ມ ຊຶ່ງເປັນສາເຫດຫຼັກຂອງການບາດເຈັບຮຸນແຮງໃນຜູ້ສູງໄວ. ຂໍ້ທີສອງ ຮັກສາສະພັດຖະພາບໃນການເດີນ. ກ້າມເນື້ອນ່ອງທີ່ແຂງແຮງຄືພະລັງໃນການຖີບຕົວໃນຂະນະເດີນ ຊ່ວຍໃຫ້ຄົນກ້າວເດີນໄດ້ຍາວຂຶ້ນ ແລະ ເດີນໄດ້ເລັວຂຶ້ນຕາມຈັງຫວະປົກກະຕິ. ໃນຄລິບນີ້ ນີ້ຄືເຫດຜົນຫຼັກວ່າທຳໄມໄວເກົ່າຄວນໃຫ້ຄວາມສຳຄັນຕໍ່ການບໍລິຫານນ່ອງ. ຂໍ້ທີໜຶ່ງ ປ້ອງກັນການຫົກລົ້ມ ແລະ ເສີມການຊົງຕົວ.